โอเคอาลูเวมิงลาบะครับเนี่ยจนเราอยากพิเศษมีแต่ YouTube channel ไลน์ลีกามิงลาบะลูกทำมาบินก็เสียตาไล่บาร์เลยฮะดีกรีมาจารอดีมาจารอเมื่อกันเนี่ยเต้ฮาวลีอาจารย์ตลกจารอพยานลับีรอสุนีลูบาร์เลยครับเนาะดีกาวลีอาจารอจารอLC1D งาเซพี่ปาร์เลยครับเนาะบูไดลีอาจารอเนียนเซฟิกเกซีอาจารอจารองาเซชาวเซเบพี่ปาร์เลยครับเนาะดีเมื่อกันเนี่ยเตยจันโรลุลุเตอันอิตาลีกูจันโรลุสวีนุจิยามาครับเนาะดีมาจันโรลุอปอมาส่วนดาเอซีวันดีงาเซตุยดาโมเดนนาบาลีพี่ปาร์เลยครับเนาะปีวาลูซีจันโรลุอ่ะดีเอาเป็นมาจันโรลุมอเตอร์เวย์แม่ทรีเฟย์มอเตอร์เวย์ยาบุตรพี่ปาร์เลยจันโรลุซิงเกิลเฟย์มอเตอร์เลยเลยตู้ลุยาบาร์เลยเนาะตู้เมื่อส่วนจันโรลุนั่งเอาไปนั่งไล่มาตู้มาพี่ปาร์เลยดีมาส่วนNONC เนาะ14 NO ကျွန်တော်တို့22 NC ဒီမှာကျတော့23 NC 23 NO NO ရဲ့အဓိပ္ပာယ်ကျတော့ကျွန်တော်တို့အခုလိုမျိုးတန်လိုက်တဲ့ဆွဲလိုက်မှာပဲသူကထိတွေ့မှာဖြစ်ပါတယ် NC ကကျတော့ကျွန်တော်တို့အငြင်းန်းလို့လို့ထိတွေ့နေတာဖြစ်ပါတယ် normally closed and normally open ဖြစ်ပါတယ်ခင်ဗျာเนาะအဲကျွန်တော်တို့ဒီ magnet ရဲ့ဒီเนี่ยปี้နေတဲ့အကြောင်းရင်းလေးอ่ะကျတော့ तू อ่ะကျတော့မီးတွေးလိုက်လို့စီရင်လောက်ဝဆွဲကန်အောင်မရပဲね तू อ่ะအတန်မီးနေတာကိုတွေးရပါတယ်ခင်ဗျာเนาะဒါကြောင့်မလို့ကျွန်တော်တို့อ่ะဒီအားလေးကိုကျွန်တော်ဖြုတ်ကြည့်มาဖြစ်ပါတယ်အပေါ်မှာဆိုရင်ကျွန်တော် L1 L2 L3 ပြီးရဲ့1 3 5ဖြစ်ပါတယ်ခင်ဗျာเนาะအပေါ်မှာ10အောက်မှာဆိုရင်1ဖြစ်ပါတယ်အပေါ်မှာ1ဆိုရင်အောက်မှာအပေါ်မှာ3ဆိုရင်အောက်မှာ4 10 1 3 45 6ဆိုပြီးတော့ကျွန်တော်စီးပါတယ်ခင်ဗျာအပေါ်မှာ1 3 5အောက်မှာကြာတော့4 4 6အတချို့ဟာတွေကကြာတော့ကျွန်တော်အောက်မှာကြာတော့ T1 T2 T3 ဆိုပြီးတော့ရေးပြထားတာဖြစ်ပါတယ်ဒီမှာလည်းကျွန်တော်တို့က A2 မီးဝင်ရမယ့်နေရာဖြစ်ပါတယ်ခင်ဗျာနော်ဒီပုံမှာကြာတော့ကျွန်တော်ကွိုင်6ကွိုင်ဝင်ဝင်တဲ့ A1 A2 ဆိုပြီးတော့စီးပါတယ်ဟုတ်ကဲ့ဒါဆိုရင်ကျွန်တော်က magnetic ကိုကျွန်တော်တို့အနှဲငယ်လေးဖြုတ်ကြည့်ရအောင်ပါခင်ဗျာနော်ဒီအပေါ်မှာကြာတော့ကျွန်တော်တို့ကမီးအဝင်အနေထားလေးစီးပြီလို့စီအောက်ဘက်မှာကြာတော့ကျွန်တော်တို့ကနောက်ထပ်တလုံးကိုကူးသွားဖို့အတွက်ကို तू က A2 ဆိုပြီးတော့တခုထားထားပြောဒီမှာ A2 ဖြစ်ပါတယ်ခင်ဗျာတို့ဒါ coin ဂျိုးလေးတွေဖြစ်ပါတယ်ဒီဘက်မှာဆိုရင် A1 ရဲ့ဂျိုးလေးဖြစ်ပါတယ်ခင်ဗျာနော်ဒီ coin ကိုကျွန်တော်တို့ကမီးဝင်လိုက်ကမှပဲကျွန်တော်တို့ကဒီ magnetic ဆိုလဲဟာဒီကကျတော့အလုံးလုံးမှဖြစ်ပါတယ်ခင်ဗျာနော်အဲအစီစဉ်လေးတည်ဆင်းနေစဉ်အတွင်းမှာကျွန်တော်တို့ကအင်္ဂလိပ်စာအခွန်အဝေါ်လေးတွေအတန်ထွက်မပြီတာတွေလွဲမနေတာလေးများစီရင်လဲတိခိုက်ခွင့်လို့ပြဖို့ကိုကျွန်တော်တို့မြေတားရက်ခံအပ်ပါတယ်ခင်ဗျာနော်ကျွန်တော်ကတော့ကြွန့်ကြွန့်ကျင်ကျင်လဲမဟုတ်ပါဘူးခင်ဗျာနော်ဟိုဆက်ဆက်ဒီဆက်ဆက်လေးပါခင်ဗျာမူဂျိုအစ်စ်ပဲစီပါတယ်ခင်ဗျာနော်ဒါကြောင့်မလို့အစီအစဉ်တင်ဆက်တဲ့အတွင်းမှာအမားရင်းတစုံတရာအပြောစုအလွဲမလေးများစီရင်လဲပဲကျွန်တော်တို့တိခိုက်ပြီးခွင့်လို့ပြဖို့ကိုကျွန်တော်တို့ရဲ့ဝန္ဒရာလူညီကိုများကိုထပ်မံပြီးတော့တောင်းပန်ပါတယ်ခင်ဗျာနော်ဟုတ်ဒါဆိုရင်ကျွန်တော်တို့ကဒီမှာမီးဝင်ထားလိုက်ပြီဖြစ်ပါတယ်ဒီမှာအတန်မမြင်အောင်ကျွန်တော်အောက်မှာအဝေါ်ကလေးတစ်ခုကိုခံထားလိုက်မှာဖြစ်ပါတယ်ကျွန်တော်မီးစမ်းကြည့်လို့ရှိရင်မီးနေတဲ့အတန်ကျွန်တော်တို့တိတ်ပြီးတော့နားထောင်လို့အဆင်မပြေပါဘူးခင်ဗျာနော်ဒါဆိုရင်ကျွန်တော်က AC 920အပြည့်နဲ့တခါထပ်မှပြီးဝင်ကြည့်ပါဦးမယ်ဟုတ်ကဲ့ပါဒီလိုမျိုးမီနေရတဲ့အကြောင်းရင်းလေးကကြာတော့စီးပါတယ်ခင်ဗျာဒီအကြောင်းရင်းလေးကကြာတော့ကျွန်တော်တို့ကဒီအတွင်းမှာစီးတယ်ကျွန်တော်တို့တန်လိုက်ဆွဲကမ်းမဲ့တန်လိုက်အေးရယ်နောက်ပြီးတော့မီးဝင်မှာတန်လိုက်စိတ်ကွင်းဖြစ်တာပါခင်ဗျာနော်အဲ့ဒီဆွဲကမ်းမဲ့ဒီအီးပုံတရံတန်တုံးလေးနှစ်ခုကကိုတုံးလေးနှစ်ခုကဆိုရင်ကျွန်တော်တို့ကဆွဲကမ်းတဲ့အခါမှာဒီမျက်နှာပြင်နှစ်ခုထိအောင် तू ကမဆွဲကမ်းနိုင်တာဖြစ်တဲ့အတွက်ကြားမှာဟာနေတဲ့အတွက်အခုလိုမျိုးတုံခါပြီးတော့အတံမြင်နေတာဖြစ်ပါတယ်ခင်ဗျာနော်ဒါဆိုရင်ကျွန်တော်တို့ကဒီဟာကိုဖြုတ်ကြည့်ပြီလို့ရှိရင်အတွင်းမှာဘာကြောင့်အဲ့လိုဖြစ်ရလဲဆိုတော့ကျွန်တော်တို့ကအနှဲငယ်တုတ်တန့်လိလပြီလို့ရှိရင်ကျွန်တော်တို့အနှဲငယ်အတံအနှဲငယ်တိုးသွားအောင်ပေါ့ခင်ဗျာနော်ကျွန်တော်တို့စမ်းကြည့်ပြီလို့ရှိရင်ဒီဟာလေးကိုကျွန်တော်တို့ကဒီပရမကျွန်တော်တို့တင်ထားတဲ့ကော်ထိုးဘိုင်းနဲ့ပတ်သက်ပြီးတော့ကျွန်တော်တင်ထားတဲ့အဲ့ဒီအပိုင်းမှာကျွန်တော်တို့သူ့ကိုဒီအဟောင်းလေးကိုပဲကျွန်တော်ပြန်လှည့်ပြီးတော့ထည့်သုံးသွားမှာဖြစ်ပါတယ်ခင်ဗျာနော်အဲ့အတုံးပြုတ်မဲ့ဟာလေးကကျွန်တော်တို့ကအစောနာပြောသလိုပဲကျွန်တော်တို့မီးကိုအတုံးပြုတ်မဲ့ဟာလေးဖြစ်ပါတယ်ခင်ဗျာနော်ဒါကြောင့်မလို့ကျွန်တော်တို့ကဒီဟာလေးကိုဖြုတ်ကြည့်ပြီလို့ရှိရဲ့အတွင်းက
พียบเนี่ยท้าวจีบิลูเซจโนพยายามพิมพ์ว่าตัวมาพี่ป่าเลยเขมรเนาะพี่สีช่วยเจียรอมสีบ่าวเขมรจโนสอนาพี่ตัวเบ้อีปงตระตันโตกูโดลินนักขู่จโนมีเวลาหรือตาไล่เซกินส่วนไล่เด็กขามาตัวซีซีมาทีเบเนี่ยแนงเงี้ยสเปรย์ยาจาร์เอมาเนี่ยท้าปงตระยืนบีโดลูเซียตัวจ้าขันนี่ละข้าจารอดีกูดูอีปงตระนัดโตนักขู่เลยฮะฮานี่ได้ด้วยกูรู้มีโตขานี่ละพี่เดลูจโนแน่ไงเทนจีไปทาราพี่ป่าได้ขมิ้นเนาะดีมาสุเอ็นจอร์ว่าไม่อัดด้วยก็เตลินต้องคู่เย่พี่ลูซี่เอ๋อากูอภิเษกบ่เนาะจอร์โดนบีมาก็เตอัดเตลีนักคู่ป่าบาดีเนาะไอมาจาร์ว่าเอ็นโอเนี่ยเอ็นซีพี่ป่าได้ดีมาจาร์ว่าไม่มาจาร์ว่าข้าเอ็นโอรีเว่พี่ป่าได้ขมิ้นเนาะโอเคดาสุเอ็นจอร์ว่าอัดด้วยไอกูนะเช้าคุยไล่เดี๋ยวขมาโซน่าจอร์โดนจอร์ว่าดีมาอีปงตระตันดูลีนัดโต้งูด้วยซี่ยามาพี่ป่าได้ดีมาเดี๋ยวโอมาไกวเนี่ยตะโดดีมาเมียนะบีมาส่วนจรัวสวกกันได้คามาอะกูโหลမျိုးติ่นละได้ดีตันดงเนี่ยโหออกกะตันดงอ่ะจ้าเเม่สเปรย์กะแท้ท่าได้อณีทามาจรัวอันวินกวินจะไม่ผิดโหลတော့ไม่ตีบ่าวครับเนาะดีตันดงณตงหว่ากวาหมู่อเน่งแกผิดเนี่ยด้วย तू อ่ะมีวินในคามาตกขาหมู่ผิดพี่တော့อตามีนี่တော့ผิดไปครับเนี่ยโอเคดาสวยดีมายัสซีตั้วอยู่ผิดเลยจรัวมีโทซ้ํามามั้ยโอเคดาสุเองเจ้าดีมามีทบีดอตคาร์เรซานี่ดาพี่ป่าเลยครับเนาะดีฮาเลโอเจ้าว่าคอนเทนต์ไปมาเจ้าว่าเสตัวมือซีเมซี่กูเลยไปเจ้าว่าดิจิตอลมีตาลีเนี่ยทบีซานี่ดาพี่ป่าเลยครับเนาะโอเคดาสุเองเจ้าว่าโซน่าก็อาตันโตคามุนะดีมีนี่แหละฮะดีเปล่าตัวปีลุสิเองเจ้าว่าดีมาเส้นปีตัวแบบนี้เจ้าว่าสเปรย์เลโก้ตัดเส้นเราพี่อะไรไปเลยครับเนาะพี่อะไรได้จังยี่อะไรไปตัวเจ้าว่าดีสวัสดีครับครับจ้าเรามาจรัวมหาเนียเอาพี่ป่าเลยครับเนาะผู้ดาวสุเอ็นจรัวเส้นปีตะเล่าพี่ตัวบาบีเนาะดาวสุเอ็นจรัวดีฮาเลือกเปลี่ยนลงท่าปีลุสิเองเปลี่ยนเส้นท่าปีลุสิเองจรัวนับไปมาดีฮาวจรัวมีใช่เนี่ยครับมาจรัวโซน่าจรัววิดีโอไฟน์นับไฟมาจรัวคอนโทรไปในปัจจัยเนี่ยปงตระลีนมูนาสวัสดีตัวเรียฮาวดีฮาเลือกตะคุยเองนับแต่อัตเตอร์ตะลุเอ็นปีลุสิเองลู่อัตเตอร์จรัวผู้บันโตลูขอเลยจรวดในแต่ขั้วลูดีดีเว็บบิลูเซียจรวดใช่มาจรวดพี่ซีส่งลูซี่เองดีอะไรกูเซียนพี่บิลูเซียจรวดมีใช่เนี่ยข้ามาเนาะจรวดต้องพิวนี่แหละไอ้ยามีดีมันยิ่งตัวไปเนี่ยเลี้ยบจะพี่ตัวมาไปจรวดมีเรื่องอะไรต้องอยู่ยาเอาจรวดพี่ลูกตัวมาพี่บาร์เลยเขมรเนาะแต่แค่นั้นจรวดจรวดมันเอาตัวนี้มาจรวดตัดได้ข้ามาจรวดมีกูใช่เนี่ยข้ามาเป็นรูปแบบของใช่เนี่ยสุดแล้วจรวด3 way บ่เนาะ2 way ปุ๊ซายเนี่ยจารย์ว่าจุยค้างลิ้นเนี่ยลุถ่าได้ไอ้มาต้องเนี่ยจารย์ว่าไดนาโมมีเนี่ยเลียเซอโซยามีเนี่ยฉิ้งเนี่ยหาลิ้นโหจารย์ว่าอะต้องปิゅได้อณีถ่าลิ้นโหไอ้นี่มาต้องเนี่ยจารย์จุยค้างลิ้นเนี่ยป่าได้ที่มีฉิ้งเนี่ยหาลิ้นเนี่ยจารย์ต้องนี่น่ะဖြစ်ပါတယ်နောက်ရင်ကျွန်တော်ဗီဒီယိုဖိုင်ရိုက်ပြီးတစ်ခါသင်ပြပေးပါအောင်မှာဖြစ်ပါတယ်အခုဒါဆိုရင်ကျွန်တော်တို့ကဒီမက်ဂနက်မှာကျွန်တော်တို့အစောနာပိုင်းရပါဘောเนาะကျွန်တော်တို့ပြုတ်လိုက်တဲ့အခါမှာကျတော့မီးကျွေးလိုက်လို့ရှိရင် तू ကပြတ်ကန့်သွားတယ်ဆိုပေမဲ့ကျွန်တော်မီးဖြုတ်လိုက်လို့ရှိရင် तू ကလော့သွားတာဖြစ်ပါတယ်။ဒါဆိုရင်ကျွန်တော်ကဒီမှာတစ်ချက်နှိပ်ပြီးလို့ရှိရင်ဟွန်ဒီအနေနဲ့အမြဲတမ်းဆွဲကန့်နေနိုင်အောင်ပုံသဏ္ဍာန်လေးကိုကျွန်တော်ကဒီမှာကျိုး join ပြသွားမှာဖြစ်ပါတယ်ခင်ဗျာနော်။အဲကျွန်တော်တို့ကဒီမှာဆိုရင် NO မှာကျွန်တော်တို့ကတစ်ခုဝင်ထားပြီးလို့ရှိရင်ဒီသူ့ရဲ့အကူမျက်နှာပြင်ကော်တက်အသေးလေးပေါ့ခင်ဗျာနော်ဟိုအစိမစီးနေတဲ့ဟာအကြီးလေးတောက်ခုကကျွန်တော်main အတွက်ဖြစ်ပါတယ်ခင်ဗျာနော်အဲဒီမှာကျွန်တော်တို့က NO ကနေထွက်လာတဲ့ကျိုးကိုကျွန်တော်တို့ကအပေါ်ကဖြစ်ဖြစ်အောက်ကဖြစ်ဖြစ်ဝင်ပြီးလို့ရှိရင်ကျွန်တော်တို့ quay မှာပေါ့နော် A1 ဖြစ် A2 မှာကျွန်တော်တို့ဝင်လို့ရပါတယ်ကျွန်တော် A2 A1 မှာကျွန်တော်မီးတပင်ပုံမှန်ဝင်ထားပြီးသားဖြစ်ပါတယ်ခင်ဗျာနော်ဒီမှာကျတော့ဒီအပေါ်ကဆိုရင်ကျွန်တော်တို့က73ပေါ့ခင်ဗျာနော် 73 ရဲ့ငုတ်ကနေပြီးတော့ NO ကနေပြီးတော့ဒီကျွန်တော်တို့ A2 ကိုတပင်ကျွေးလိုက်ရမှာဖြစ်ပါတယ်နောက်ပြီးကမှကျွန်တော်တို့ကဒီရ14ကနေပြီးတော့ဗောနော် NO ရဲ့နံပါတ်14ကနေပြီးတော့ကျွန်တော်အကူမျက်နှာလေးကနေပြီးတော့တကြိုးဝင်ပြီးလို့ရှိရင်ကျွန်တော်တို့ကဒီအပေါ်က coin ကိုဒီမှာအောက်မှာမီးနဲ့ပေါင်းပြီးလို့ရှိရင်တကယ်တမ်းကျတော့ကျွန်တော်တို့က stock ခလုတ်နဲ့ stock ခလုတ်မှာ put button လို့ခေါ်တယ်ကျွန်တော်တို့နှိပ်လိုက်လို့ရတဲ့ခလုတ်လေးอ่ะเนาะ NC ရဲ့ NO ရဲ့ကျွန်တော်တို့ကစတအပိတ်အဖိတ်လုပ်ဖို့ဘာနော်
สตาร์ทคู่อาจารย์เสียงพี่บิดอสต่อตัวอาจารย์จะนี่เอาขนมลีขนมลีพี่ไปนับไปมาจารย์วิดีโอไฟล์นี้เนี่ยเล็ดด้วยจะเซนบิลูเซียนจารย์ตบเทียร์ลีดเซียนเอาจารย์เปลี่ยนเลยบิดอวิดีโอไฟล์เนี่ยเต็มเปียบเอาไหมคู่ดีมาสุดเองจารย์ว่ามีเอาเองกูจารย์สัตว์ทุไลแบบเนี่ยดีไม่กันเนี่ยเตะเอาลงมาลงตีเบาจารย์ดีมาตัวไล่ตาเนี่ยตัวดูออโตเมติสวัสดิ์การบิดอเล่าว่ามาเปลี่ยนดูไปเนี่ยตัวดูเปลี่ยนบิดอโฮเพี้ยนเนี่ยมาพี่ไปเนาะลดจานเลยละเนาะป่าวามีกูเปลี่ยนเพียงมาดูเปลี่ยนเต็งละมาพี่ไปเลยป่าวามีกูเปลี่ยนทุนไล่ลุยซีเลยไปดูอารมณ์เราตีบ่าวจังหวะเช็ดตู้วิเปลี่ยนล้อไล่กามาเนาะที่มาจังหวะมีกูเอากระสลีมาเว้ยสตองกูตู้ไล่ลุยซีที่มาเขาได้สวัสดิ์การนี่ละพี่ไปเลยปรมาณว่าจังหวะที่กูกวางกูมีเอวยถ้วยเอาเนาะจังหวะไล่เอจูเย่เอ็นจูเย่เวทอะไรด้วยตัวปลาทุนไล่มาเล่าลงมาพี่ไปเลยน้ำมาจังหวะที่ปุ๊บสตอลูขอเรดีขลุ่ยเนี่ยช่วยบิลูเซียจรุพยาบิโรเซมพยาปีบเอามาพยาเพียบไปกันมาเนาะไอ้ดีมาสุเอถ้าไรมีจุไรลูเซียปลาพิลไรเดินเนี่ยตัวพยาล้มไหมปลาพยาทุเอตัวพยาลูกตัวยาเลยไปจรุว่าตัวดูออโตเมติโฮมาพยาเอากันมาเนาะไอ้ดีมาโซน่าตัดเชื่อช่วยพยาไรเดาจารุจรุว่าเอ็นโอนเอ็นซีเอะกูมีนาลีดีบลูอัตวินเนสุดเอาจรุว่าดีมาตะขาเร่พยาจงโนลีพยาตัวละพยาไปกันมาเนาะโอเคไปถ้าจะเราจะรู้เองมันตีตีเลยจะรู้เองซาบีลีแล้วนี่เลยจะรู้วันนั้นนี่กูมีอาวุธเต็มยาปีชินเนี่ยจังลีไปพี่ป่าเลยคุณเนาะเสียจีเล่าชินเนี่ยใส่ดอกมะฮัวคุณเนาะจะรู้ว่าจะน้อยลงงานด้วยเจ้าลีดีจะน้อยพี่ตันนี่อะไรลงงานที่มาแกเล็ดด้วยเล่าอะไรจังยาลีดีกูจะน้อยรู้เองวันนั้นบาบีลีแล้วนี่เลยนี่กูมีอาวุธเปลี่ยนเลยไปดอกด้วยเจ้าลีดีกูเปลี่ยนเลยมีอาวุธชินตาพี่ป่าเลยคุณเนาะအစီအစဉ်တင်ဆက်ခြင်းတွင်မှာကျွန်တော်ဆောနာပြောသလိုပဲအမာရွေးအပြောစုတစုံတရာအခေါ်ဝင်လေးများအစင်မပြေတာလေးများဗီဒီယိုဖိုင်ရဲ့မကြည်လင်မပြတ်သားမှုများတုံ့ခံမှုများရှိနေလဲတီးခိုက်ခွင့်လုပ်ပေးဖို့တောင်းပန်ပါတယ်ခင်ဗျာနော်ဒီမှာဆိုရင်ကျွန်တော်တို့တစ်ချက်နှိမ့်လိုက်တာနဲ့သူကလော့ကျနေတာဖြစ်ပါတယ်ခင်ဗျာနော်ဒါကကြတော့ဆွေဟွန်ဒီလို့ခေါ်ပါတယ်ခင်ဗျာနော်အားလုံးကိုအထူးပဲကျေးဇူးတင်ပါတယ်အားပေးနေတဲ့ကျွန်တော်ရဲ့ညီကိုတူချင်းစီကိုလည်းအထူးပဲကျေးဇူးတင်ပါတယ်ကျွန်တော်ရဲ့ဗီဒီယိုဖိုင်လေးတွေကိုလည်းပြန်လည်ပြီးတော့မျှဝေပေးဖို့ကိုလည်းမေတ္တာရက်ခံအပ်ပါတယ်ခင်ဗျာနော်အားလုံးကိုအထူးပဲကျေးဇူးတင်ပါတယ်ကြီးစုနေတဲ့ခွန်ရဲသားသမီးများအားလုံးကျမ်းမာဆွေးလန်းကြပါစေခင်ဗျာကျွန်တော်တို့ဗီဒီယိုဖိုင်လေးကိုဒီမှာခေတ္တခဏရန်နာခွင့်ပြုပါခင်ဗျာဆွေးလန်းချမ်းမြေ့ကြပါစေ